ສະບາຍດີປ້າລຸງ. ສະບາຍດີພີ່ນ້ອງໝົດທຸກຜູ້ທຸກຄົນ. ຊື້ອັນນີ້ມາໃຫ້ລູກກິນພີ່ນ້ອງ ຢູ່ມິນິມາດ. ເອົາ ຈັບກິນ ຈັບກິນ. ແຊບບໍ່? ແຊບ. To you ວ່າ. ເອົາ Happy birthday to you to you ວ່າ. ເພິ່ນວ່າເຄ້ກເດ້ ມັນກໍຄືເຄ້ກພີ່ນ້ອງເອີຍ. ເພິ່ນກໍເລີຍ to you ວ່າ. ເຜັດເນາະໂຕເນາະ ເຮັດ ແຊບລູກ ກິນໂລດບອນ. ເວົ້າລະຟັງຄວາມເດີລູກເດີ. ຢາກລືມເຖົ້າບອນນີ້ພີ່ນ້ອງເອີຍ. ປ້າ ມີຫຍັງເຮັດເນາະ? ແມ່ຈັບໃຫ້ ແມ່ຫາບໍ່ໃຫ້ຈັບບາດນີ້. ດົນໆກິນເທື່ອໜຶ່ງ ແຊບ. ແລ້ວລ້າງເອົາລູກ ລ້າງເອົາ. ກິນໃຫ້ລູກ ຕັກກິນ ມັນບໍ່ຢາກບໍ່? ເອີ ຢາກກໍຕັກກິນດີໆລະລູກ ກິນ ຕັກກິນ. ພາກັນກິນເດັກໆ ພີ່ນ້ອງ. ກິນລູກກິນ. ເອົາພີ່ນ້ອງ ຄລິບນີ້ກະຊື້ຂະໜົມມາໃຫ້ເດັກໆກິນເດີພີ່ນ້ອງເດີ. ຂະໜົມອັນເຄ້ກຫັ້ນແຫຼະ. ໂອນໄປຊື້ແມັກກີ້ແດ່ ຊື້ແມັກກີ້ ແມັກກີ້ໃກ້ຊິໝົດ ແລ້ວກໍເລີຍຊື້ມາມ້ຽນ ຊື້ເມທູເນາະພີ່ນ້ອງເນາະ ຊື້ເມທູ ແລ້ວກໍຊື້ອັນນີ້ແຫຼະ ຂະໜົມນີ້ແຫຼະ ແລ້ວກໍອອກໄປຊື້ເຜັດໆໃຫ້ເຖົ້າອໍໂຕ້. ໂອນກໍຊິມາຕອບຄອມເມັນນະພີ່ນ້ອງເນາະ ຄອມເມັນ FC ເດີພີ່ນ້ອງເດີ. ແມ່ ບັກອໍໂຕ້ແມ່. ຕັກກິນດີໆລູກ ຕັກກິນດີໆ. ກິນດີໆ ເສື້ອເຈົ້າ. ໂອນຊິມາຕອບຄອມເມັນຄລິບໂຕທີ່ຕອນແລງນີ້ແຫຼະ ຄລິບຕອນແລງເລີຍເດີພີ່ນ້ອງເດີ. ຄລິບຕອນເຮົາກິນເຂົ້າກັບລູກຕອນແລງນີ້ເນາະ ເພາະວ່າກິນໝົດຈານລະອີ່ມໄດ້ແລ້ວ. ອັນນີ້ເພິ່ນບອກນ້ອງບອນເນາະພີ່ນ້ອງເນາະ. ປ້າ ພຸງບໍ່ນັ້ນ ພຸງເດີພີ່ນ້ອງເດີ ພຸງ. ນາງອິນມາກິນດ້ວຍ. ນາງອິນເພິ່ນກັບບ້ານແລ້ວເດີພີ່ນ້ອງເດີ. ນາງອິນນະ ຕ້ອງມີກະດາດທິດຊູ ຊື້ມາແລ້ວເດີພີ່ນ້ອງເດີ ກະດາດທິດຊູນະ. ໄປຊື້ກະດາດທິດຊູມານຳແດ່ເນາະພີ່ນ້ອງເນາະ ເພາະວ່າກະດາດທິດຊູຫັ້ນມັນບໍ່ມີ ກໍເລີຍໄປຊື້ ຊື້ມາໄວ້ແລ້ວ ເພາະວ່າເວລາລູກກິນນັ້ນກິນນີ້ແຫຼະ ໃຫ້ລູກໆພໍໄດ້ເຊັດກະດາດທິດຊູຫັ້ນນະ. ມືທຸກຄັ້ງເວລາກິນຂ້າວຄັບ ໄມ່ຄວນໃຊ້ເສື້ອເຊັດປາກ ດູສົກກະປົກ ເພິ່ນວ່າ. ແມ່ຊື້ກະດາດທິດຊູມາລະຈື່ເດີບອນເດີ ໃຊ້ກະດາດທິດຊູເວລາກິນເຂົ້າ. ເດັກຄົນນີ້ເຫັນກິນຕະຫຼອດ ໃສ່ໃຈໃນການກິນຕະຫຼອດ ລູກຄົນອື່ນໄມ່ເຫັນຈະກິນຂະໜາດນີ້ ເພິ່ນວ່າ. ເດັກກິນໄດ້ນະດີແລ້ວຄ່ະ ແລ້ວເຂົາກໍກິນໃນບ້ານເຂົາດ້ວຍຄ່ະ ຮູ້ຈັກຄຳວ່າເດັກດ້ວຍນະຄະ ທີ່ບ້ານມີເດັກໃນໄວນີ້ຫຼືເປົ່າຄະ ເນາະ FC ທີ່ເພິ່ນມາຕອບຜູ້ນີ້ເນາະພີ່ນ້ອງເນາະ. ເດັກນ້ອຍເນາະພີ່ນ້ອງເນາະ ຄືນ້ອງບອນກໍຄືກັນ. ຄັນຊິວ່າແລ້ວກໍນ້ອງບອນນີ້ລາວຢູ່ນຳຍ່ານຳພໍ່ລາວ ຍ່າລາວບໍ່ໄດ້ບອກ ພໍ່ລາວບໍ່ໄດ້ສອນ. ໂອນຫາກໍມາຢູ່ນຳໂອນນີ້ ໂອນກໍບອກສອນເນາະພີ່ນ້ອງເນາະ ແມ້ແຕ່ການຢູ່ການກິນເນາະພີ່ນ້ອງເນາະ ບອກໝົດ ບໍ່ແມ່ນໂອນບໍ່ບອກເດີພີ່ນ້ອງເດີ. ຂະໜາດໂອນເອງນີ້ນະ ຢາກກິນແບບໃດໂອນກໍກິນຫັ້ນນະ ເຄີຍກິນແບບນີ້ ເຄີຍກິນແບບນີ້ແຕ່ໃດມາແຕ່ນ້ອຍຈົນໃຫຍ່ແລ້ວ. ບາງຢ່າງກໍ ເຮົາເຂົ້າໄປເບິ່ງຄລິບເຮົາຫັ້ນນະ ທີ່ FC ເພິ່ນຕິເຮົາມານະ ກໍແມ່ນຂອງເພິ່ນເນາະພີ່ນ້ອງເນາະ. ກິນດີໆ ແມ່ເວົ້າຫາ ກໍມີ FC ເພິ່ນກໍຄອມເມັນຕິເຕືອນມາເນາະພີ່ນ້ອງເນາະ. ຫຼາຍໆຢ່າງ ບໍ່ມີແຕ່ເທົ່ານີ້ເນາະພີ່ນ້ອງເນາະ ສິ່ງທີ່ເພິ່ນຕິເຮົາມາເນາະພີ່ນ້ອງເນາະ. ໂອນກໍຈະບໍ່ໄດ້ອ່ານຄອມເມັນໝົດສູ່ຄູ່ສູ່ຄົນ ແລ້ວກໍບໍ່ໄດ້ມາຕອບໝົດສູ່ຄູ່ສູ່ຄົນ ເພາະວ່າ ອ້ນກໍເວົ້າມາຫຼາຍຄລິບແລ້ວເນາະພີ່ນ້ອງເນາະ ວ່າຄອມເມັນໃດທີ່ອ້ນຕອບໄດ້ ອ້ນກໍຈະຕອບ, ຄອມເມັນທີ່ອ້ນຕອບບໍ່ໄດ້ ອ້ນກໍຈະບໍ່ຕອບເນາະພີ່ນ້ອງເນາະ. ເລື່ອງນ້ອງສະໃພ້ຄືກັນເນາະພີ່ນ້ອງ ທີ່ອ້ນເວົ້າເນາະພີ່ນ້ອງ ກໍມີ FC ກໍຖາມເນາະ ແລ້ວກໍເວົ້າເລື່ອງຂອງນ້ອງສະໃພ້ຂ້ອຍ ຂ້ອຍກໍເລີຍເວົ້າ ຂ້ອຍກໍເລີຍ ຄືເພິ່ນຖາມນາງອິນໄປໃສ ຄືບໍ່ເອີ້ນນາງອິນມາກິນເຂົ້າແດ່. ນາງອິນນະຄືເພິ່ນເມືອບ້ານແລ້ວ ເມືອມື້ນີ້ແຫຼະ ອ້ນໄປສົ່ງ ອ້ນກໍຊື້ເຂົ້າຈີ່ໃຫ້ສາມຖົງ ນົມປ໋ອງໜຶ່ງ ເຂົ້າຈີ່ເປົ່າຫາສອງຖົງ ແລ້ວກະເຂົ້າຈີ່ຫວານນະຖົງໜຶ່ງ ແລ້ວກະນົມປ໋ອງໜຶ່ງ. ອ້ນກໍບໍ່ໄດ້ຖ່າຍຄລິບຖ່າຍຫຍັງ ເພາະວ່ານ້ອງສະໃພ້ລາວກໍບໍ່ສະດວກເນາະພີ່ນ້ອງເນາະ ລາວບໍ່ຢາກໃຫ້ຖ່າຍວ່າຊັ້ນຊະ ກໍເລີຍບໍ່ຖ່າຍບໍ່ຫຍັງ ອ້ນກໍໄປສົ່ງ. ຄອມເມັນນີ້ເນາະ ແລ້ວກໍຊິຕອບໄປນຳ ແມ່ສວບສວບ ເພິ່ນວ່າ ຫ່ວງກິນ ລູກຮ້ອງແທບ ແທນທີ່ຈະ ອີຫຍັງ ເປາະບອກກ່ອນ ເພິ່ນວ່າ ງຶດສະໝອງ ໃຫ້ແຫກປາກຮ້ອງຢູ່ໄດ້ ຜິດທີ່ແມ່ຫ່ວງແດດເກີນໄປ ເພິ່ນວ່າ ຫັດຍັງໄງ ໄດ້ຢ່າງນັ້ນ ໄດ້ຢ່າງນັ້ນ ຄລິບໝົດຄຸນນະພາບເລີຍ ເພິ່ນວ່າເນາະ. ຄືນ້ອງອໍໂຕ້ນະ ລາວຊິມັກແອບ ລາວມັກງໍແງເນາະພີ່ນ້ອງເນາະ. ເວລາລາວງໍແງໜຶ່ງ ຂ້ອຍເອົາໃຈລາວ ຂ້ອຍອັນນັ້ນ ເອົາໃຈລາວນູ້ນນີ້ນັ້ນ FC ກໍມອງວ່າ ເຈົ້ານະຮັກຄັກແລ້ວ ຮັກລູກຄົນເລັກ ຮັກລູກຄົນເລັກ ປ່ອຍໃຫ້ເຂົາຮ້ອງບ້າງ ໄປເອົາໃຈເຂົາ ປ່ອຍໃຫ້ເຂົາຮ້ອງເລີຍເນາະພີ່ນ້ອງເນາະ. ບາງທີອ້ນກໍປະ ບາງທີຄລິບນັ້ນນະ ອ້ນກໍບໍ່ຢຸດຕິຖ່າຍ ຫຼືວ່າອ້ນຈະຕັດໂຕນັ້ນນະອອກເນາະພີ່ນ້ອງເນາະ. ໂຕລູກ ບາງທີຄລິບບາງອັນບາງຢ່າງນະ ລາວຊິໄຫ້ ແລ້ວອ້ນນະຊິຕັດອອກເນາະພີ່ນ້ອງເນາະ ອ້ນຊິຕັດອອກ. ຄັນໄດ້ຍິນບາງຄລິບກະຊົ່ວຄັ້ງຊົ່ວຄາວເນາະພີ່ນ້ອງເນາະ. ຄືຂ້ອຍປະໃຫ້ລາວໄຫ້ FC ກະວ່າໃຫ້ຂ້ອຍ ຄັນສົມມຸດວ່າລາວ ແນວໜຶ່ງຂ້ອຍເອົາໃຈລາວ ກະວ່າຂ້ອຍນະເອົາໃຈລາວຫຼາຍ ບໍ່ຕ້ອງປອບລາວ ປ່ອຍໃຫ້ລາວໄຫ້ໂລດ ປ່ອຍໃຫ້ລາວຮ້ອງໂລດ. ເພາະສ່ວນມາກນະ ຂ້ອຍຈະບໍ່ເອົາໃຈອໍໂຕ້ນະ ຂ້ອຍຊິປະໃຫ້ລາວຮ້ອງໃຫ້ລາວໄຫ້ ສຸດທ້າຍລາວກະມິດເອງ ແລ້ວລາວກະຍ່າງມາກອດມາເພື່ອເຮົາເອງ ອໍໂຕ້ນະ. ແຕ່ວ່າກໍເວົ້າແຕ່ຫາບໍ່ໄດ້ ຄັນລາວໄຫ້ຍວກບໍ່ມິດບໍ່ເຊົາ ລາວກໍຊິພາລູກໄປຂີ່ລົດເລາະ ລາວກໍຊິໂອເອົາຍົວະເອົາຫາ ພໍ່ແພງ ພໍ່ແພງຈັ່ງຊີ້ ແລ້ວກໍຍົວະອຸ້ມເລາະອຸ້ມຫຍັງ ນັ້ນນີ້ນັ້ນນີ້. ແຕ່ວ່າຂ້ອຍອາດຊິບໍ່ແມ່ນແບບນັ້ນ ຄັນສໍ້ຄັນແອບຫຼາຍ ຂ້ອຍກໍຊິປະໃຫ້ສັກດີ້ນສັກງໍຢູ່ໃນຫັ້ນ ແອບຢູ່ຫັ້ນ ໄຫ້ຢູ່ຫັ້ນ. ເອົາ ມາອ່ານຄອມເມັນນີ້ ສັກແຕ່ທຳຄລິບຈິງໆ ໄມ່ໃຫ້ກຽດຄົນດູເລີຍ ຄລິບໄມ່ມີຄຸນນະພາບ ລູກຮ້ອງງໍແງທຸກຄລິບ ເຄີຍດູຊ່ອງໃຫຍ່ໆບ້າງໄໝ ວ່າເຂົາທຳຄລິບຢ່າງໄລນະ. ລູກງໍແງ ທຳໄມໄມ່ຕີບ້າງ ເອົາແຕ່ໃຈນີ້ແຫຼະ ເພິ່ນເວົ້າເນາະ. ທີ່ລາວແອບລາວໄຫ້ຂ້ອຍ ຫຼັງຈາກຂ້ອຍຕັດອອກນະ ຄືຂ້ອຍນະຕີລາວ ອໍໂຕ້ນະ ຂ້ອຍຕີລາວ ລາວກໍໄຫ້ ຂ້ອຍຕີລາວ ລາວກໍໄຫ້ເນາະ. ຂ້ອຍນັ້ນພະຍາຍາມວ່າຊິບໍ່ໃຫ້ອາລົມໂຕເອງນະ ແບບຮ້າຍລູກ ຕີລູກຫັ້ນນະ ຊິພະຍາຍາມຊິອົດ ແຕ່ຂ້ອຍກໍອົດບໍ່ໄດ້. ແຕ່ລະມື້ຂ້ອຍກໍຕ້ອງໄດ້ຕີລາວ ຕ້ອງໄດ້ຮ້າຍລາວ ອໍໂຕ້ນະ ເພາະວ່າມັນຫຶນ ຄືເຈົ້າເຫັນໃນຄລິບຫັ້ນແຫຼະໄປ ລາວແອບ ລາວງໍແງ ເຮົາກໍຢາກເຮັດຄລິບແດ່ ຢາກເຮັດອັນນັ້ນອັນນີ້ແດ່ ມັນກໍຫຶນເນາະ ເຮົາຜູ້ເປັນແມ່ນີ້ນະ. ແຕ່ອ້ນກໍບໍ່ຮູ້ ບາງຄົນເຂົາລ້ຽງລູກມາ ເຂົາບໍ່ເຄີຍໃຊ້ຄວາມຮຸນແຮງ ແບບບໍ່ເຄີຍຕີລູກວ່າຊີ້ນະ. ຂ້ອຍນີ້ຍອມຮັບວ່າຂ້ອຍຕີລູກ ຂ້ອຍນະຕີ ຄັນວ່າຂ້ອຍຊິຕີລູກອອກກ້ອງບາດນີ້ FC ກະຈັກຊິວ່າຂ້ອຍໄດ້ອີກບາດນີ້ ວ່າຂ້ອຍປະຊົດ FC ວ່າ ແລ້ວກະວ່າຂ້ອຍນີ້ເປັນແມ່ທີ່ໃຈຮ້າຍອີກບາດນີ້. ມີແຕ່ຂ້ອຍຊິເວົ້າຈັ່ງຊີ້ພີ່ນ້ອງເອີຍ ຂ້ອຍນີ້ຫັ້ນນະ ຊິເຮັດອີ່ຫຍັງກໍຕາມເດີພີ່ນ້ອງເດີ ຄັນຊິໃຫ້ຂ້ອຍເຮັດຖືກໃຈໝົດທຸກຄົນນີ້ ມັນຄືຊິເປັນໄປບໍ່ໄດ້ ແລ້ວກໍຊິຢາກໃຫ້ທຸກໆຄົນນີ້ມາຮັກຂ້ອຍນີ້ ມັນກໍເປັນໄປບໍ່ໄດ້ເນາະ ພີ່ນ້ອງເນາະ. ແລະຢາກໃຫ້ຂ້ອຍເຮັດນູ້ນເຮັດນັ້ນເຮັດນີ້ໃຫ້ຖືກໃຈໝົດທຸກຜູ້ທຸກຄົນ ມັນກໍເປັນໄປບໍ່ໄດ້ ພີ່ນ້ອງເອີຍ. ແລະຂ້ອຍຊິໃຫ້ຄົນທັງໂລກນະ ມາກຽດມາຊັງຂ້ອຍນີ້ ມັນກໍເປັນໄປບໍ່ໄດ້ ເພາະວ່າມັນກໍຕ້ອງມີຄົນກຽດ ແລ້ວກໍຕ້ອງມີຄົນຊັງ ແລ້ວກໍຕ້ອງມີຄົນຮັກ ແລ້ວກໍຕ້ອງມີຄົນແພງເນາະ ພີ່ນ້ອງເນາະ. ຄືອັນການເຮັດຢູທູບນີ້ ກໍຄືຂ້ອຍກໍເວົ້າໃນຄລິບໃນຫຍັງ ຂ້ອຍກໍເວົ້າເນາະ ເຖິງຊິຍອດວິວຂ້ອຍມັນຊິໜ້ອຍກໍຕາມ ຫຼືວ່າຄລິບຂ້ອຍນີ້ຈະມີຄົນດູແຄ່ 100 ຄົນ ຫຼືວ່າ 200 ຄົນ ຫຼືວ່າ 10 20 ຄົນ ຂ້ອຍກໍຍັງຄິດວ່າ ເອີ ຂ້ອຍຍັງມີ FC 10 20 ຄົນ ຫຼືວ່າຍັງມີ FC ອັນ 100 200 ທີ່ເພິ່ນຍັງຮັກຂ້ອຍ ທີ່ຍັງຢາກເບິ່ງຄອບຄົວຂ້ອຍເນາະ. ການທີ່ຂ້ອຍເຮັດຄລິບ ຫຼືວ່າຂ້ອຍຖ່າຍທອດອອກໄປເນາະ ທີ່ FC ບໍ່ມັກເນາະ ພີ່ນ້ອງເນາະ FC ບໍ່ມັກບໍ່ຫຍັງ ອັນນີ້ກໍຂໍໂທດຂໍອະໄພນຳ FC ໝົດທຸກຜູ້ທຸກຄົນເນາະ. ຖ້າບໍ່ມັກ ເອີຍ ນາງອ້ນລາວເຮັດຄລິບດຽວນີ້ບໍ່ເປັນຕາເບິ່ງແລ້ວ ບໍ່ມັກເດ້ ຈັ່ງຊັ້ນຊີ້ກໍເລື່ອນຜ່ານໄປເລີຍ ບໍ່ຊັ້ນກໍບລັອກອອກໄປເລີຍເນາະ ພີ່ນ້ອງເນາະ. ອັນນີ້ອ້ນກໍເວົ້າທີ່ສະເພາະ FC ທີ່ເພິ່ນບໍ່ມັກເນາະ ບໍ່ມັກໃນຄອບຄົວຂ້ອຍເດີພີ່ນ້ອງເດີ ບໍ່ມັກໃນໂຕລູກເຕົ້າ ທີ່ລູກເຕົ້າຂ້ອຍຖ່າຍຄອບຄົວຂ້ອຍລົງໄປນະ ແລະການກະທຳຂອງນ້ອງອໍໂຕ້ ຫຼືນ້ອງບອນ ຫຼືວ່າກະໂຕຂອງຂ້ອຍເອງເນາະ ແລ້ວກະຄົນໃນຄອບຄົວຂ້ອຍ ແລ້ວບໍ່ມັກບໍ່ອີ່ຫຍັງ ອັນນີ້ກະຂໍໂທດຫຼາຍໆເດີພີ່ນ້ອງເດີ. ມີແຕ່ວ່າ ໂອ້ຍ ຄລິບນີ້ບໍ່ມັກແລ້ວ ເຮັດບໍ່ຖືກໃຈແລ້ວ ກະເລື່ອນຜ່ານເນາະ ພີ່ນ້ອງເນາະ. ມັກ ຂ້ອຍສັ່ງບລັອກອອກໄປເລີຍ ວ່າຊີ້. ມີ FC ຄົນນີ້ນີ້ ເພິ່ນຄອມເມັນມາ ຈັ່ງແມ່ນບໍ່ມີສີຮັກລູກສອງຄົນກະ ຄວາມໝາຍຂອງເພິ່ນວ່າ ອໍໂຕ້ກັບນ້ອງບອນນະບໍ່ມີສີຮັກ. ຂ້ອຍກໍບໍ່ເຄີຍເວົ້າວ່າ ໂອ້ຍ ລູກຂ້ອຍນະມີສີຮັກເດີ ໂອ້ຍ ລູກຂ້ອຍນະເປັນຕາແພງໃດ໋ ຈັ່ງຊັ້ນຈັ່ງຊີ້ ຂ້ອຍກໍບໍ່ເຄີຍອອກມາເວົ້າເນາະ ພີ່ນ້ອງເນາະ. ເຖິງລູກຂ້ອຍຈະບໍ່ມີສີຮັກ ແຕ່ຂ້ອຍກໍຮັກເຂົາເດີພີ່ນ້ອງເດີ ລູກຂ້ອຍສອງຄົນ ຂ້ອຍກໍຮັກເຂົາ ອໍໂຕ້ກັບນ້ອງບອນນະ. ເຈົ້າກໍເບິ່ງສະພາບຂ້ອຍແດ່ ເຈົ້າກໍເບິ່ງຂ້ອຍ ເບິ່ງຜົວຂ້ອຍ ລູກຂ້ອຍມັນກໍອອກມາແບບນີ້ແຫຼະພີ່ນ້ອງເອີຍ. ເຖິງຊິບໍ່ເປັນຕາຮັກຕາແພງສຳລັບລາວເນາະ ແຕ່ກໍເປັນຕາຮັກຕາແພງສຳລັບຂ້ອຍເດີ ອັນນີ້ຫາ. ຂ້ອຍກໍຮັກເຂົາ ລູກຂ້ອຍທັງສອງຄົນນະ. ຂ້ອຍກໍບໍ່ເຄີຍອອກມາປະກາດ ບໍ່ເຄີຍອອກມາເວົ້າວ່າ ເອີ ລູກຂ້ອຍເປັນຕາຮັກເດີ ລູກຂ້ອຍເປັນຕາແພງເດີ ຂ້ອຍກໍບໍ່ເຄີຍອອກມາປະກາດ. ຄັນວ່າ ເອີ ລູກຂ້ອຍມັນດື້ ມັນຊົນ ມັນສໍ້ ມັນງໍແງ ເອີ ຂ້ອຍກໍເຄີຍເວົ້າຢູ່ ຂ້ອຍເວົ້າໃນຄລິບນະ ບໍ່ໄດ້ແມ່ນວ່າເຄີຍເວົ້າ ເວົ້າຕະຫຼອດເນາະພີ່ນ້ອງເນາະ ໃນຄລິບນະ ເລື່ອງລູກເລື່ອງເຕົ້າຂ້ອຍນະ. ເຈົ້າກໍເບິ່ງສະພາບຂ້ອຍ ຄັນວ່າເກີດມາແຫຼະ ໜ້າຖັງດັງຄົມ ອັນ ໜ້າຖັງດັງຄົມຄືຝຣັ່ງນີ້ ເອີ ກໍເບິ່ງຂ້ອຍ ແລ້ວກໍເບິ່ງຜົວຂ້ອຍ ຄືຂ້ອຍເວົ້າແຫຼະພີ່ນ້ອງເອີຍ. ບາງທີຂ້ອຍກໍຢາກເຫັນລູກລາວນະ ໜ້າຕາແບບໃດ ຜູ້ເພິ່ນຄອມເມັນມາຫັ້ນນະ ຂ້ອຍຢາກເຫັນລູກຫຼານລາວ ຂ້ອຍຢາກເຫັນລູກລາວ. ເຖິງເຂົາ ອັນ ບໍ່ເປັນຕາຮັກຕາແພງ ແຕ່ເຂົາກໍເປັນຕາຮັກຕາແພງ ລະ ອັນ ລະຫວ່າງພໍ່ກັບແມ່ເຂົາ ເອີ ພໍ່ແມ່ເຂົາກໍຮັກກໍແພງລູກ. ເອົາໄປເອົາມາໂລດ ເດັກນ້ອຍກໍມາຕິມາເວົ້າພີ່ນ້ອງເອີຍ. ເດັກນ້ອຍກໍເອົາມາຕິ ເອົາມາບູລີເນາະພີ່ນ້ອງເນາະ. ບູລີແມ່ບໍ່ພໍແລ້ວ ບູລີລູກອີກ. ເຮັດໃຫ້ຄົນນັ້ນມາຮັກມາແພງທັງໂລກກໍເປັນໄປບໍ່ໄດ້. ໃຫ້ຂ້ອຍເຮັດຖືກໃຈເບິດທຸກຜູ້ທຸກຄົນ ມັນກໍເປັນໄປບໍ່ໄດ້ເດີພີ່ນ້ອງເດີ. ສິ່ງໃດທີ່ຂ້ອຍເຮັດ ຫຼືວ່າການກະທຳຂອງຂ້ອຍນີ້ມັນບໍ່ເໝາະສົມ ຫຼືວ່າບໍ່ມັກເນາະພີ່ນ້ອງເນາະ ກໍເລື່ອນຜ່ານເດີພີ່ນ້ອງເດີ ຫຼືວ່າບລັອກຂ້ອຍອອກໄປເລີຍ. ຄືເລື່ອງນ້ອງພອກນ້ອງໄພ້ຄືກັນ ນ້ອງໄພ້ບໍ່ເຮັດຫຍັງເບາະ ບໍ່ສໍ້ຫຍັງເບາະ ອັນເຈົ້າກໍຕ້ອງບໍ່ບອກບໍ່ສອນເນາະ ເອີ ເປັນຂ້ອຍຈັ່ງຊັ້ນຈັ່ງຊີ້ ມັນບໍ່ແມ່ນພີ່ນ້ອງ. ຄືມີ FC ເພິ່ນກໍຄອມເມັນມາ ແລ້ວເພິ່ນກໍຖາມມາ ແລ້ວຂ້ອຍກໍຈຶ່ງເວົ້າ. ຖ້າບໍ່ມີໃຜມາເວົ້າກ່ຽວກັບນ້ອງໄພ້ ຂ້ອຍກໍຈະບໍ່ເວົ້າ. ແຕ່ກໍມີ FC ເພິ່ນຄອມເມັນມາ ເພິ່ນເວົ້າມາ ຂ້ອຍກໍເລີຍເວົ້າເລື່ອງຂອງນາງອິນ. ຄັນບໍ່ມີໃຜ ອັນ ຄອມເມັນມາ ຫຼືວ່າເວົ້າກ່ຽວເຖິງລາວ ຂ້ອຍກໍຈະບໍ່ເວົ້າ. ເລື່ອງເຮັດວຽກເຮັດງານ ການເຮືອນການຊານນີ້ ຂ້ອຍຫາເປັນຄົນນັ້ນແບບນີ້ພີ່ນ້ອງ ຄືຂ້ອຍບອກ ຄືຂ້ອຍເວົ້າ ຄືມາຢູ່ໃນເຮືອນໃນຊານນີ້ ເລື່ອງເຮືອນເລື່ອງຊານ ບ່ອນໃດມັນເປິມັນເປື້ອນກໍໃຫ້ມ້ຽນໃຫ້ມັດໃຫ້ອະນາໄມ ຂ້ອຍເວົ້າ ຢູ່ນຳກັນ ທຳຄວາມສະອາດນຳກັນ ຫ້ອງນ້ຳຫ້ອງໃນຄືກັນ ມັນເໝັນມັນຫຍັງກໍລ້າງ ຫຼືວ່າມັນເປື້ອນມັນເປິນະກໍລ້າງເນາະ ຂ້ອຍບອກໝົດ ສິ່ງເຊິ່ງຄືກັນ ໜຶ້ງເຂົ້າໜຶ້ງນ້ຳ ລ້າງຖ້ວຍລ້າງບ່ວງ ແລ້ວກໍໃຫ້ເຊັດ ຂ້ອຍບອກໝົດ ຊິເຮັດກໍເຮັດ ບໍ່ເຮັດແລ້ວກໍແລ້ວແຕ່ ຂ້ອຍບອກເທື່ອດຽວແລ້ວກໍຄືຈົບ. ຂ້ອຍນະຊິເປັນຄົນແບບນີ້ ຂ້ອຍຫັ້ນຊິເປັນຄົນບໍ່ມັກເວົ້າລຳລິລຳໄລ ບອກເທື່ອດຽວແລ້ວກໍຄືແລ້ວ ຢາກເຮັດກໍເຮັດ ບໍ່ຢາກເຮັດແລ້ວກໍຢ່າຫັ້ນນະ. ຄືຂ້ອຍລຸກມາ ຂ້ອຍກໍໜຶ້ງເຂົ້າໜຶ້ງນ້ຳ ເຮັດຢູ່ເຮັດກິນກັບລູກຂ້ອຍ ຂ້ອຍມີຫຍັງຂ້ອຍກໍເຮັດໄປ ຂ້ອຍເຮັດແລ້ວແລ້ວກໍແລ້ວ ຂ້ອຍນະ ເພາະວ່າເວົ້າໄປແລ້ວ ໜຶ່ງມາກໍຄືນ້ອງໃພ້ຂ້ອຍ ລາວກໍບໍ່ແມ່ນເດັກນ້ອຍເນາະ ລາວກໍໃຫຍ່ແລ້ວ. ຂ້ອຍຄັນຊິເວົ້າເຂົາເນາະ ຄືນາງອິນກໍເປັນຄົນບ້ານນອກບ້ານນາ ຂ້ອຍກໍເປັນຄົນບ້ານນອກບ້ານນາຄືກັນ ແຕ່ວ່າລາວກໍໃຫຍ່ແລ້ວ ໄປຢູ່ນຳຄົນ ຄືຂ້ອຍບອກຫັ້ນແຫຼະ ໃຫ້ເຈົ້າຮູ້ຈັກຄວາມ ຂ້ອຍກໍບອກ ຂ້ອຍສອນໝົດແລ້ວ ແລ້ວຂ້ອຍກໍຊິບໍ່ເວົ້າອີກ ຂ້ອຍນະ ບໍ່ບອກບໍ່ເວົ້າ ແລ້ວແຕ່ລາວ ຄືວ່າ ຄືມີ FC ໄປຄອມເມັນມາວ່າ ບໍ່ຄິດອາຍແດ່ບໍ່ ຈັ່ງຊັ້ນຈັ່ງຊີ້ເນາະ ກໍແລ້ວແຕ່ລາວ ລາວຊິຄິດບໍ່ ຫຼືບໍ່ຄິດ ໂຕໃດກໍແລ້ວແຕ່ລາວເນາະ ພີ່ນ້ອງເນາະ. ເພາະວ່າໃຫຍ່ແລ້ວ ແລ້ວຂ້ອຍຊິເປັນຄົນບອກເທື່ອດຽວແລ້ວກໍແລ້ວ ຂ້ອຍຈະບໍ່ບອກຫຼາຍເທື່ອ ຂ້ອຍຊິເປັນຄົນແບບນີ້ ເຮັດກໍເຮັດ ບໍ່ເຮັດແລ້ວກໍຢ່າ. ເພາະອີ່ຫຍັງຂ້ອຍກໍເວົ້າໝົດແລ້ວ ຂ້ອຍບອກໝົດແລ້ວ ຂ້ອຍສອນໝົດແລ້ວ ກໍເຮັດເອົາ ເຮັດແນວໃດຊິໃຫ້ອັນປ້າລຸງເພິ່ນຮັກເພິ່ນແພງກໍເຮັດເອົາ ອັນນີ້ເຮັດເອົາເອງ ແລ້ວແຕ່ໃຫຍ່ໝົດແລ້ວ ຄິດເອົາເອງ ໃຫ້ຕື່ນຕົວເອງ. ເພາະຂ້ອຍກໍເປັນຄົນບ້ານນອກຄອກນາຄືກັນ ຂ້ອຍມາຢູ່ນຳຄົນ ຂ້ອຍອາໄສຢູ່ນຳຄົນ ຂ້ອຍກໍຍັງບໍ່ໄດ້ຖ້າໃຫ້ໃຜບອກຂ້ອຍ ຂ້ອຍເຮັດເອງໝົດແລ້ວໝົດ ຂ້ອຍໄປຢູ່ນຳຄົນນະ ຂ້ອຍຊິເປັນຄົນແນວນີ້. ບໍ່ແມ່ນວ່າ ນາງອ້ນເຈົ້າກໍຕັ້ງບໍ່ບອກບໍ່ສອນເນາະ ຢ່າໄປເວົ້າ ບາງທີ FC ກໍວ່າ ເວົ້າອັນປະຊົດຂ້ອຍວ່າ ຢ່າໄປບອກນະ ຢ່າໄປອັນເວົ້ານະ ມັນບໍ່ແມ່ນພີ່ນ້ອງເອີຍ. ບາງທີນະ ເຂົາຢູ່ນຳເຮົາ ບາງທີເຂົາກໍອຶດອັດ ຄືຂ້ອຍກໍອັນ ບັດນີ້ຕໍ່ໄປຂ້ອຍກໍຄື ຂ້ອຍກໍຊິບອກເນາະ ເພາະວ່າຂ້ອຍນະເປັນຄົນນັ້ນ ເປັນຢູທູບເນາະ ຂ້ອຍເປັນຄົນໂລກໂຊຊຽວ ຖ້າຜູ້ໃດຊິກ້າວເຂົ້າມາຢູ່ໃນເຮືອນຂ້ອຍນີ້ ຂ້ອຍກໍຕ້ອງໄດ້ຖ່າຍຄລິບ ຖ່າຍຫັ້ນຖ່າຍນີ້ ຄັນຊິເວົ້າ ເອົາ ຄັນສົມມຸດວ່າເນາະ ເອົາ ຄືນາງອິນນີ້ແຫຼະເນາະ ລາວມາຢູ່ເນາະ ລາວມາຢູ່ໃນເຮືອນໃນຊານປ້ານີ້ເນາະ ມາອາໄສປ້າຢູ່ເນາະ ຄືຂ້ອຍກໍຕ້ອງ ລາວເຮັດຫັ້ນເຮັດນີ້ ແລ້ວຂ້ອຍກໍຢາກຖ່າຍວ່າ ນ້ອງໃພ້ຂ້ອຍກໍໄດ້ໜຶ້ງເຂົ້າເດີ ໄດ້ລ້າງຖ້ວຍເດີ ໄດ້ເຮັດຫັ້ນເຮັດນີ້ເດີ ກິນຫັ້ນກິນນີ້ນຳກັນເດີ ແບບນີ້ນະ ເຮົາຢູ່ນຳກັນ ມີຫຍັງເຮົາກໍກິນນຳກັນ ມີຫຍັງກໍເຮັດຫັ້ນນະ. ແຕ່ຄືເຂົາກໍບໍ່ຢາກໃຫ້ຖ່າຍ ເພາະວ່າມັນຖ່າຍໄປແລ້ວ ກໍຈະມີຄົນມາເວົ້າມາຫຍັງໃຫ້ເຂົາເນາະ ເຂົາກໍບໍ່ຢາກໃຫ້ຖ່າຍ. ບັດນີ້ ບໍ່ຖ່າຍກໍບໍ່ເປັນຫຍັງ ປົກກະຕິ ແຕ່ບໍ່ມີນ້ອງຂ້ອຍ ຫຼືວ່ານ້ອງໃພ້ມາຢູ່ ຂ້ອຍກໍຖ່າຍກັບລູກຂ້ອຍປົກກະຕິຢູ່ແລ້ວເນາະ. ຍອດວິວຂ້ອຍກໍປະມານນີ້ ບໍ່ແມ່ນວ່າຂ້ອຍຖ່າຍເອົານ້ອງໃພ້ຂ້ອຍ ຫຼືວ່າຂ້ອຍຖ່າຍເອົານ້ອງເອົານຸ່ງຂ້ອຍ ແລ້ວຍອດວິວຂ້ອຍກໍພຸ່ງນູ້ນນີ້ນັ້ນ ມັນກໍບໍ່ ພີ່ນ້ອງເອີຍ. ເຖິງຂ້ອຍຊິຖ່າຍເອົາເຂົາ ຫຼືຂ້ອຍບໍ່ຖ່າຍ ຍອດວິວຂ້ອຍກໍສ່ຳນີ້ເນາະ. ປົກກະຕິຂ້ອຍກໍເຮັດກັບລູກກັບເຕົ້າຂ້ອຍແບບນີ້ປະຈຳ. ຂ້ອຍຢາກໃຫ້ແບບວ່າຮູ້ຈັກຄວາມ ແລ້ວກໍໃຫ້ຮູ້ຄິດເອົາເອງຫັ້ນນະ ໃຫຍ່ແລ້ວໃຜກໍໄດ້. ບໍ່ແມ່ນວ່າຄືນາງອິນ ບໍ່ແມ່ນລາວບໍ່ເຫັນ ບໍ່ແມ່ນລາວບໍ່ຮູ້ ລາວກໍຮູ້ຢູ່ວ່າ ລາວກໍເຫັນຢູ່ວ່າຂ້ອຍກໍຍາກລູກຍາກເຕົ້າຫັ້ນນະ ແລ້ວຊິໃຫ້ຂ້ອຍໄປບອກໄປເວົ້າ ເພາະຂ້ອຍກໍບອກໝົດແລ້ວ ເວົ້າໝົດແລ້ວ ຂ້ອຍບໍ່ບອກບໍ່ເວົ້າ. ໃຫ້ຮູ້ຈັກຄວາມເອງ ໃຫ້ຕື່ນຕົວເອງ ໃຫ້ຄິດເອົາເອງ ບໍ່ຄິດແລ້ວກໍແລ້ວແຕ່ລາວ. ອັນນີ້ຂ້ອຍກໍບໍ່ເວົ້າອີກ. ບາງທີ FC ກໍວ່າຂ້ອຍເຮັດໜ້າມຶນເຊີຍ ເພິ່ນວ່າ ມີ FC ຖາມຈັ່ງຊັ້ນຈັ່ງຊີ້ ກໍບໍ່ຕອບບໍ່ເວົ້ານູ້ນນີ້ນັ້ນເນາະ. ກໍຄືຂ້ອຍກໍເວົ້າຫຼາຍຄລິບແລ້ວ ຄລິບໃດຂ້ອຍຕອບ ອັນເມັ້ນໃດທີ່ຂ້ອຍຕອບໄດ້ຂ້ອຍກໍຕອບ. ບາງທີຂ້ອຍກໍອ່ານບໍ່ໝົດຄອມເມັ້ນນະ ເມັ້ນທີ່ໂຕນີ້ໂຕນີ້ ຂ້ອຍຊິເອົາມາຕອບໂຕນີ້ໂຕນີ້ແບບຊີ້. ແລ້ວກໍເລື່ອງການທີ່ຂ້ອຍເຮັດຄລິບກັບຄອບກັບຄົວເດີພີ່ນ້ອງເດີ ອັນນີ້ທີ່ FC ທີ່ເພິ່ນບໍ່ມັກ ອັນນີ້ນະພີ່ນ້ອງ ບໍ່ມັກໃນໂຕອໍໂຕ້ບໍ່ ຫຼືວ່ານ້ອງບອນບໍ່ ຫຼືວ່າໂຕຂ້ອຍບໍ່ເນາະພີ່ນ້ອງເນາະ. ອັນນີ້ກໍຂໍໂທດຂໍອະໄພແທນລູກເນາະພີ່ນ້ອງເນາະ ແລ້ວກໍຂໍໂທດຂໍອະໄພໃຫ້ໂຕເອງ ທີ່ເຮັດຄລິບອີ່ຫຍັງອອກໄປທີ່ບໍ່ຖືກໃຈເນາະພີ່ນ້ອງ ບໍ່ຖືກໃຈ FC ບໍ່ມັກບໍ່ຫຍັງກະໃນຄລິບທີ່ອ້ນເຮັດລົງໄປເດີພີ່ນ້ອງເດີ. ຄອບຄົວ ຊີວິດຄອບຄົວຂອງເຮົາ ການໃຊ້ຊີວິດຄອບຄົວມັນບໍ່ຄືກັນ ການລ້ຽງລູກລ້ຽງເຕົ້າຄືກັນ ມັນບໍ່ຄືກັນເນາະ. ບາງທີກໍມີ FC ເພິ່ນກໍມາຄອມເມັນມາວ່າ ແບບຄ້າຍໆປຽບທຽບເນາະ ປຽບທຽບນ້ອງອໍໂຕ້ ແນວນັ້ນແນວນີ້ດີກວ່າ ນັ້ນນະ ບາງທີກໍເຂົາວ່າລູກເອື້ອຍຂ້ອຍແນວນັ້ນແນວນີ້ດີກວ່າ ບາງສິ່ງບາງຢ່າງກໍວ່າ ລູກເອື້ອຍຂ້ອຍມັນແນວນັ້ນແນວນີ້ບໍ່ດີ ບາງທີວ່າ ລູກຂ້ອຍແນວນັ້ນແນວນີ້ບໍ່ດີ. ການລ້ຽງລູກມັນບໍ່ຄືກັນ ຄືອ້ນລາວກໍລ້ຽງລູກຂອງລາວແບບຂອງລາວ ຄືຂ້ອຍ ຂ້ອຍກໍລ້ຽງລູກໃນແບບຂອງຂ້ອຍນະພີ່ນ້ອງ. ຄົນເຮົາການໃຊ້ຊີວິດ ແລ້ວກະມັນບໍ່ຄືກັນ ບັນຫາຄອບຄົວມັນກະບໍ່ຄືກັນ ແຕກຕ່າງກັນເນາະພີ່ນ້ອງເນາະ. ໃຫ້ເຂົ້າໃຈເດີພີ່ນ້ອງເດີ. ບໍ່ແມ່ນວ່າ ອ້ນເອີຍ ເຈົ້າບໍ່ຈຳເປັນຕ້ອງອອກມາອະທິບາຍ ບໍ່ຕ້ອງອອກມາເວົ້າດອກ ຈັ່ງຊັ້ນຈັ່ງຊີ້ ມັນໜ້າເບື່ອ ມັນບໍ່ເປັນຕາເບິ່ງ ນູ້ນນີ້ນັ້ນ. ອັນນີ້ກໍຂໍໂທດຂໍອະໄພນຳ FC ທີ່ເພິ່ນບໍ່ມັກເດີພີ່ນ້ອງເດີ. ຂໍໂທດນຳຫຼາຍໆ ທີ່ເພິ່ນບໍ່ມັກ ແຕ່ວ່າເຮົາກະຢາກອອກມາເຮັດຄລິບຕອບແບບນີ້ ຮູ້ສຶກວ່າມັນສະບາຍໃຈຫັ້ນນະ ມັນສະບາຍໃຈກວ່າເນາະພີ່ນ້ອງ ເພາະວ່າເຮົາໄດ້ເວົ້າ ຫຼືວ່າເຮົາໄດ້ລະບາຍອອກໄປເນາະ ໃນສິ່ງທີ່ເຮົາຄິດນຳຄອມເມັນເນາະພີ່ນ້ອງເນາະ ທີ່ເພິ່ນຄອມເມັນມາ ເຮົາກະຄິດ ບາດນີ້ເຮົາກະໄດ້ເວົ້າອອກໄປ ເຮົາກະສະບາຍໃຈເຮົາແບບຊີ້. ໄປແລ້ວເດີພີ່ນ້ອງເດີ ຄລິບນີ້ກໍໄດ້ ພໍ້ກັນຄລິບໜ້າພີ່ນ້ອງ ສະບາຍດີ.